အေး မီးသမီး ရှက်သွားတယ်။ ကလိထိုးမယ်၊ ကလိထိုးမယ်၊ အဲ့တော့ ကလိထိုးမယ်၊ မရီမချင်းထိုးမယ်။ ဟုတ်တယ်ဟာ၊ ဟုတ်တယ်ဟာ။ ရပြီနော်။ Okay, ready. 可以，都改了，对。可以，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 够了呢。Cheers，落得。对，对。红灯伞，红灯伞，好比。